ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܡܥܝܘܬܐ ܕܐܚܘܢ ܙܗܝܐ ܡܪܝ ܝܘܠܝܘܣ ܝܘܚܢܢ ܐܝܕܝܢ، ܡܝܛܪܘܦܘܠܝܛܐ ܐܦܛܪܘܦܐ ܦܛܪܝܪܟܝܐ ܕܐܢܝ ܐܣܘܪ̈ܐ ܒܪ̈ܝܐ، ܕܝ ܡܪܥܝܬܝ ܕܪܝ ܡܒܪܟܬܐ ܕܐܠܡܢܝܐ، ܐܚܢܢ̈ܐ ܟܗܢ̈ܐ ܙܗܝܐ، ܫܡܫܢ̈ܐ ܕܚܝܐ، ܘܥܡܐ ܒܪܝܟܐ. ܦܘܠܘܣ ܫܠܝܚܐ ܒܝ ܐܓܪܬܝ ܕܟܐܡܪ: ܪܒܐ ܝܐ ܐܠܗܐ ܕܚܙܝ ܕܡܚܘܐ ܠܗ ܪܘܚܗ ܒܘ ܦܓܪܐ. ܐܕܝܘܡ ܬܪܬܝ ܫܒ̈ܐ ܡܩܡ ܡܘ ܡܘܠܕܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܥܡ ܚܕ̈ܕܐ ܣܝܡܝܢܐ ܡܬܒܩܝܢܘܬܐ، ܡܕܝܬܨܝܘܢ ܥܠ ܐܓܕܫ̈ܐ، ܥܠ ܬܫܥܝܬܐ، ܕܟܡܒܠܝ ܐܘ ܗܘܢܝܕܢ ܠܐܣܝܪܘܬܐ ܪܘܚܢܝܬܐ، ܥܡ ܐܘ ܡܘܠܕܐ، ܥܡ ܐܘ ܛܠܝܐ ܕܡܘܠܕ ܒܘ ܓܣܕ ܒܝܬ ܠܚܡ، ܚܬܐ ܕܡܦܨܚܝܢܐ ܘܚܬܐ ܕܡܚܕܪܝܢܐ ܪܘܚܝܢܐ ܠܝ ܦܨܝܚܘܬܬܐ ܐܝ ܪܘܚܢܝܬܐ. ܐܠܗܐ ܚܙܝ ܒܘ ܦܓܪܐ، ܬܕܡܪܬܐ ܓܠܒܐ ܪܒܬܐ ܝܐ، ܐܝܢܐ ܩܕ ܚܝܪܝܢܐ ܒܘ ܟܬܒܐ ܩܕܝܫܐ، ܒܬܪ ܡܘ ܣܘܒܪܐ ܕܡܣܒܪ ܠܗ ܓܒܪܝܐܝܠ ܐܘ ܪܫܐ ܕܡܠܐܟ̈ܐ ܠܙܟܪܝܐ ܘܒܬܪ ܠܡܪܝܡ، ܘܒܬܪ ܚܙܐ ܠܗ ܠܝܘܣܦ ܒܘ ܚܠܡܐ، ܘܒܬܪ ܡܘ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܒܘ ܦܓܪܐ، ܠܐ ܓܠܒܐ ܟܚܙܝܢܐ ܥܠ ܐܝ ܛܠܝܘܬܐ، ܥܠ ܐܝ ܢܥܡܘܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܘܠܐ ܓܠܒܐ ܟܚܙܝܢܐ ܥܠ ܐܝ ܥܠܝܡܘܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܠܝܢ ܐܘ ܢܝܫܐ، ܐܘ هدف ܕܘ ܟܬܒܐ ܩܕܝܫܐ، ܠܐ ܬܝܟ ܬܫܥܝܬܐ ܕܡܚܟܝܢܐ ܥܠ ܚܝ̈ܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܐܠܐ ܐܘ ܟܬܒܐ ܩܕܝܫܐ ܚܡܐ ܕܟܡܚܘܐ ܠܢ ܕܐܝ ܕܪܒܐ ܐܠܗܐ ܐܘ ܐܒܐ ܡܫܕܪ ܠܗ ܐܘ ܒܪܝܕܗ ܐܘ ܚܒܝܒܐ، ܐܘ ܩܢܘܡܐ ܬܪܝܢܐ ܕܝ ܬܠܝܬܝܘܬܐ ܩܕܝܫܬܐ، ܕܠܒܫ ܐܘ ܦܓܪܢܐ ܕܝܕܢ، ܕܐܬܐ ܦܪܘܩܐ، ܕܐܬܐ ܡܚܠܨܢܐ، ܘܕܡܚܠܨ ܠܢ ܡܝ ܚܛܝܬܐ ܕܘ ܒܒܝܕܢ ܐܕܡ، ܘܕܝ ܝܡܝܕܢ ܚܘܐ، ܘܕܝܠܢܐܝܬ ܒܘ ܙܒܢܐ ܚܪܝܐ، ܕܓܠܒܐ ܪܚܩܝܢܐ ܡܘ ܕܪܒܐ ܕܐܠܗܐ، ܐܝܕܐ ܐܠܗܐ ܕܠܐ ܡܪܚܡܐ ܥܠ ܐܝ ܐܢܫܘܬܐ، ܓܙ ܐܙܠܐ ܝܘܢ ܟܠܗ ܠܦܘ ܗܠܟ. ܡܪܝ ܐܝܣܚܩ ܟܐܡܪ: ܚܘܒܐ ܪܒ ܡܬܐ ܠܝܬܐ ܕܐܠܗܐ ܕܡܫܕܪ ܠܗ ܐܘ ܒܪܝܕܗ ܐܘ ܚܒܝܒܐ، ܕܠܒܫ ܠܗ ܐܘ ܦܓܪܢܐ ܕܝܕܢ ܡܘ ܪܘܚܐ ܩܕܝܫܐ ܘܡܝ ܡܪܝܡ. ܚܙܝܢܐ ܒܘ ܟܬܒܐ ܩܕܝܫܐ، ܐܝܕܐ ܒܝ ܥܬܝܩܬܐ، ܐܝܕܐ ܒܝ ܚܕܬܐ، ܟܚܙܝܢܐ ܕܐܝܡܐ ܡܪܢ ܝܫܘܥ ܡܫܝܚܐ ܒܘ ܡܬܝܕܗ ܕܗܘܝ ܒܪܢܫܐ، ܕܗܘܝ إنسان ܚܕܘܬܝܢܐ، ܕܐܝܡܐ ܐܒܥ ܙܝܐ ܡܫܘܚܠܦ̈ܐ، ܘܐܒܥ ܕܒܝܠܢ ܕܪ̈ܒܐ ܚܕ̈ܬܐ، ܕܩܕܪܝܢܐ ܕܡܩܕܡܝܢܐ ܠܘ ܡܪܝܕܢ، ܠܘ ܐܠܗܝܕܢ، ܘܕܡܝܕܝܢܐ ܦܘܪܩܢܐ ܘخلاص ܠܢܦܫܬܐ ܘܠܪܘܚܬܝܕܢ. ܐܠܗܐ ܚܙܝ ܒܘ ܦܓܪܐ. ܐܝ ܕܪܒܐ ܩܕܪܝܢܐ ܕܡܬܝܩܢܝܢܐ ܐܘ ܡܝܕܢܐ. ܐܝ ܕܪܒܐ ܩܕܪܝܢܐ ܕܡܗܝܡܢܝܢܐ، ܐܝܢܐ ܩܕ ܕܩܪܝܢܐ ܐܘ ܟܬܒܐ ܩܕܝܫܐ، ܘܕܚܙܝܢܐ ܐܬ ܦܘܫܩ̈ܐ ܕܐܢܐ ܐܒܗܬܝܕܢ ܩܕܝܫ̈ܐ، ܡܪܝ ܐܦܪܝܡ، ܡܪܝ ܝܥܩܘܒ، ܣܒܪܝܘܣ، ܦܝܠܘܟܣܝܢܘܣ ܕܡܒܘܚ، ܐܝܢܐ ܩܕ ܟܡܫܓܠܝ ܥܠ ܐܠܗܐ، ܥܠ ܡܫܝܚܐ ܕܗܘܝ ܚܕܘܬܝܢܐ، ܠܐ ܟܡܓܪܢ ܕܡܫܓܠܝ ܦܘܫܩ̈ܐ ܪܒܐ، ܠܝܢ ܕܐܝܡܐ ܟܡܝ ܒܪܝܬܐ ܟܠܗ ܠܐ ܟܡܟܦܐ ܠܐܠܗܐ. ܐܝ ܒܪܝܬܐ ܟܠܗ ܢܥܡܬܐ ܝܐ ܠܐܠܗܐ، ܘܐܝܢܐ ܩܕ ܡܦܬܟܪܝܢܐ ܓܘ ܕܡܪܝܡ، ܕܥܠܝܡܬܐ، ܕܛܠܝܬܐ، ܝܬܝܡܬܐ، ܘܓܘܝܕܐ ܕܬܥܠܐ ܠܘܚܠܩܐ ܕܝܪܥܐ ܕܫܡܝܐ، ܘܗܘܐ ܕܐܢ ܡܠܐܟ̈ܐ ܕܟܪܟܒܝ ܡܢܗ، ܕܟܙܝܥܝ ܡܢܗ، ܐܬܝ ܢܚܬ ܠܝܪܥܝܕܢ، ܘܡܘ ܪܘܚܐ ܩܕܝܫܐ، ܘܡܐ ܡܪܝܡ، ܡܕܠܗ ܦܓܪܐ، ܗܘܝ ܟܕܘܬܝܢܐ، ܘܫܒܗ ܠܢ ܟܠ ܡܕܐ ܟܐܡܪ ܦܘܠܘܣ ܫܠܝܚܐ، ܐܠܐ ܚܛܝܬܐ ܟܕܘܬܝܢܐ أبداً ܠܣܡ ܠܗ. ܬܘܟܘ ܝܐ ܚܢܘܢ̈ܐ، ܥܡ ܚܕܘܕܐ ܡܦܬܟܪܝܢܐ ܒܦܪܨܘܦܐ، ܒܫܚܨܐ ܕܟܬܢܐ ܡܨܪܐ ܒܘ ܟܬܒܐ ܩܕܝܫܐ. ܐܢܐ ܐܒܗܬܝܕܢ ܡܚܕܪܗ ܬܡܢܝܐ ܚܘܫܒ̈ܐ، ܡܩܡ ܡܘ ܡܘܠܕܐ ܕܘ ܡܪܝܕܢ ܝܫܘܥ ܡܫܝܚܐ، حتى ܕܩܘܕܪܝܢܐ ܦܗܡܝܢܐ ܐܝ ܕܪܒܐ ܐܠܗܐ ܓܢܚܬ ܓܘ ܕܘ ܛܠܝܐ. ܐܝ ܕܪܒܐ ܐܠܗܐ ܓܡܝܐ ܕܦܓܪܐ ܡܘ ܪܘܚܐ ܩܕܝܫܐ ܘܡܐ ܡܪܝܡ. ܐܝ ܕܪܒܐ ܐܠܗܐ ܓܡܝܬܚܬ ܒܒܝܬ ܠܚܡ. ܐܝ ܕܪܒܐ ܐܠܗܐ ܓܡܝܬܚܬ ܒܘ ܗܘܪܝܐ ܕܐܚܐ ܝܘܢ. ܐܘ ܡܝܕܢܐ ܥܠ غفلة ܕܥܝܫܝܢܐ ܘܐ ܠܗ، ܓܠܒܐ ܠܟܡ ܗܝܡܢܝ ܘܐ، ܘܓܠܒܐ ܠܟܡ ܡܝ ܘܐ ܗܢܐ ܕܟܬܝܐ ܐܠܗܐ ܕܡܘܠܕ ܕܗܘܝ ܟܕܘܬܝܢܐ حتى ܕܡܚܠܨ ܠܢ ܡܝ ܚܛܝܬܝܕܢ. ܟܚܙܝܢܐ ܒܬܡܢܝܐ ܚܘܫܒܢ̈ܝ، ܐܗ ܦܪܨܘܦܐ ܕܟܬܢܐ ܡܨܪܐ ܒܘ ܡܘܠܕܐ ܐܠܗܝܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܒܘ جسد. ܙܟܪܝܐ ܘܐܠܝܫܒܥ، ܕܟܬܘܢ ܬܪܝ ܥܩܪ̈ܐ، ܕܟܬܘܢ ܣܒ̈ܐ، ܘܒܘ ܙܒܢܐ ܕܝܕܝ ܝܬܝܩܝ ܥܬܝܩܬܐ، ܘܚܕ ܟܬܘܐ ܥܩܪܐ، ܘܥܡܐ ܝܗܘܕܝܐ ܡܝ ܗܢܐ ܚܛܝܬܐ ܪܒܬܐ ܣܡ ܠܗ، ܘܐܠܗܐ ܟܘܒܐ ܕܡܓܙܐ ܠܗ، ܡܘܚܐ ܠܟܘܐ ܠܗ ܢܥܝܡܐ. ܙܟܪܝܐ ܟܗܢܐ ܕܡܨܠܐ ܘܐ، ܕܛܠܒ ܘܐ ܠܐܢܝ ܟܠܗ ܕܬܢ ܘܐ، ܕܛܠܒܝ ܘܐ ܡܐܠܗܐ. ܩܘܕܪ ܘܐ ܡܨܠܐ ܘܐ ܡܚܠܦܝܢܐ ܫܘܬܐ ܟܘܠܐ، ܒܣ ܐܘ ܥܝܒܐ ܕܟܬܘܐ ܐܥܠܗ، ܕܠܬ ܘܐ ܠܗ ܢܥܝܡܐ، ܗܬܐ ܠܪܘܚܗ ܠܩܘܕܪ ܘܐ ܣܡ ܘܐ ܬܡ ܡܕܐ. ܝܘܡܐ ܡܢ ܝܘܡܐ، ܐܝܢܐ ܩܕ ܟܬܘܐ ܒܘ ܩܕܘܫ ܩܘܕܫܝܢ، ܒܘ ܡܕܒܚܐ، ܐܬܝ ܠܗ ܐܘ ܡܠܐܟܐ ܓܒܪܝܐܝܠ، ܓܒܪܝܐܝܠ ܟܬܘܐ ܐܘ ܡܠܐܟܐ ܕܝܕܝ ܝܬܝܩܝ ܚܕܬܐ. ܚܙܝ ܠܙܟܪܝܐ، ܚܙܝ ܠܡܪܝܡ، ܚܙܝ ܠܝܘܣܦ ܒܘ ܚܘܠܡܝܕܗ. ܐܝܢܐ ܩܕ ܡܒܫܪ ܠܗ ܠܗ، ܐܝܐ ܬܝܕܘܟ ܓܘ ܡܛܥܢܐ. ܐܠܝܫܒܥ ܓܘ ܡܛܥܢܐ، ܙܟܪܝܐ، ܕܟܬܘܐ ܡܠܦܢܐ ܕܘ ܢܡܘܣܐ ܕܝ ܥܬܝܩܬܐ ܕܝ شريعة، ܠܐ ܒܥܕ ܡܬܝܩܢ. ܐܝ ܕܪܒܐ ܓܘ ܡܛܥܢܐ، ܡܘܚܐ ܐܘ ܡܠܐܟܐ ܡܓܙܐ ܠܗ ܘܦܝܡܗ ܣܟܝܪ. لأن ܙܟܪܝܐ ܗܘ ܡܘܠܦܐ ܐܠܗܐ ܟܠ ܡܕܐ ܟܝܒܗ ܣܝܡ. ܠܓܘܪܢ ܕܝ طبيعة ܕܐܢ ܢܫ̈ܐ ܟܐܡܪ ܡܪܝ ܝܥܩܘܒ ܕܣܪܘܓ، ܣܒܬܐ ܥܩܪܬܐ ܕܡܘܠܕܐ ܒܝ ܚܪܝܬܐ ܕܚܝܕܐ ܓܠܒܐ ܥܣܩܐ ܝܐ. ܐܘ ܡܝܕܢܐ ܠܐܢ ܢܫ̈ܐ ܥܣܩܐ ܝܐ. ܒܣ ܐܚܢܐ ܕܟܬܠܢ ܗܝܡܢܘܬܐ ܒܐܠܗܐ، ܟܘܕܥܝܢܐ ܡܕܐ ܓܒ ܐܠܗܐ ܠܝܬ ܕܟܬܝܐ ܥܣܩܐ ܐܘ ܕܟܬܝܐ صعبܐ. ܡܘܚܐ ܟܚܙܝܢܐ ܐܙܢܝܐ ܝܪܚܐ، ܐܘ ܡܠܐܟܐ ܡܓܙܐ ܠܗ ܙܟܪܝܐ، ܐܠܗܐ ܗܘܠܗ ܠܢ ܐܒܪܐ ܝܘܚܢܢ. ܐܘ ܟܬܒܐ ܩܕܝܫܐ ܟܐܡܪ ܥܠ ܙܟܪܝܐ ܘܐܠܝܫܒܥ ܟܡܐ ܬܪܝ ܙܕܝܩ̈ܐ، ܬܪܝ ܩܕܝܫ̈ܐ ܝܘܢ ܩܘܡ ܐܠܗܐ. ܡܬܟܬܘܢ ܩܕܝܫ̈ܐ، ܡܨܠܝܢ̈ܐ، ܐܙܘܠܐ ܠܘ ܒܝܬܐ ܕܐܠܗܐ، ܘܒܝ ܘܐ خيرات، ܡܪܚܡܢܘܬܐ ܠܐ ܡܣܟܝܢ̈ܐ ܘܠܐ ܢܪܡܠ̈ܐ ܘܠܐ ܛܘܝܪ̈ܐ، ܠܐ ܢܪܡܠܘܬܐ، ܐܠܗܐ ܡܪܚܡ ܠܗ ܐܥܠܝܗ ܒܝ ܚܪܝܬܐ ܕܚܝܬܗ، ܗܘܠܗ ܠܢ ܐܒܪܐ ܘܠܐ ܡܢ ܐܒܪܐ ܕܗܘܝ. ܟܐܡܪ ܐܥܠܗ ܐܘ ܟܬܒܐ ܩܕܝܫܐ، ܠܐ ܩܡ ܐܟܘܬܗ ܒܝܠܝܕܝ ܢܫ̈ܐ. ܢܫܐ ܠܐ ܩܝܡ ܟܕ ܡܪܝ ܝܘܚܢܢ ܐܘ ܡܥܡܕܢܐ ܒܝܢ ܐܢ ܢܥܝܡ̈ܐ ܕܡܘܠܕܝ ܡܢ ܢܝܫ̈ܐ. ܐܘ ܪܒܘܐ ܕܝ ܝܪܥܬܗ ܡܪܝ ܝܘܚܢܢ، ܢܫܐ ܠܐ ܗܘܝ ܪܒ ܡܢ ܡܪܝ ܝܘܚܢܢ ܒܝ ܝܪܥܬܗ. ܐܘ ܟܬܒܐ ܩܕܝܫܐ ܟܐܡܪ ܐܥܠܗ، ܩܘܠܐ ܕܩܪܐ ܒܚܘܪܒܐ. ܩܘܠܐ، ܡܪܝ ܝܘܚܢܢ ܟܬܝܐ ܐܘ ܩܘܠܐ ܕܐܠܗܐ، ܐܘ ܩܘܠܐ ܕܡܫܝܚܐ. ܩܪܐ ܒܝ ܒܪܝܐ ܒܘ ܟܠ. ܟܐܡܪ ܬܘܒܘܢ ܩܕܡ ܠܗ ܐܝ ܡܠܟܘܬܐ ܕܫܡܝܐ. ܐܬܝ 6 ܝܪ̈ܚܐ ܡܩܡ ܡܫܝܚܐ، ܕܟܢܫ ܕܡܢܓܐ ܠܐܘ ܕܪܒܐ ܩܡܘ ܡܪܐ ܕܢ ܝܫܘܥ ܡܫܝܚܐ، ܘܕܡܚܕܪ ܐܡ ܗܝܡܢ̈ܐ ܠܬܝܒܘܬܐ، ܕܬܝܒܝ ܘܕܥܪܝ ܠܐܘ ܕܪܒܐ ܕܘ ܡܪܐ ܕܢ، ܕܘ ܐܠܗܐ ܕܢ، ܕܟܡܘܒܐ ܠܝ ܡܠܟܘܬܐ ܫܡܝܢܝܬܐ. ܘܡܥܡܕ ܠܗ ܠܢ ܡܥܡܘܕܝܬܐ ܕܬܝܒܘܬܐ. ܐܝ ܡܥܡܘܕܝܬܐ ܕܬܝܒܘܬܐ ܕܘ ܙܒܢܐ ܟܬܝܐ ܐܘ استعراف ܕܐܕܝܘܡܐ. ܝܥܢܝ ܐܝ ܡܥܡܘܕܝܬܐ ܕܡܪܝ ܝܘܚܢܢ، ܡܥܡܘܕܝܬܐ ܕܬܝܒܘܬܐ ܡܡܝܐ ܝܗܘܐ، ܕܠܐ ܪܘܚܐ ܕܟܬܝܐ ܐܘ ܡܝܪܘܢ ܕܐܕܝܘܡܐ. حتى ܡܫܝܚܐ ܥܡܕ ܡܢܗ. ܡܫܝܚܐ ܠܐ ܬܘܐ ܣܢܝܩܝܐ ܠܡܥܡܘܕܝܬܐ، ܐܠܐ ܐܒܥ ܕܡܘܠܦ ܐܢܫ̈ܐ ܟܠܗ ܕܙܕܢܝܐ ܗܢܣܐ ܥܡܕܝ ܡܐ ܡܪܝ ܝܘܚܢܢ. ܘܐܝܢܐ ܩܐ ܕܘܬܢ ܗܘܐ ܕܥܡܕܝ ܗܘܘ ܡܐ ܡܪܝ ܝܘܚܢܢ، ܡܣܬܥܪܦܝ ܗܘܘ ܒܐ ܚܛܝܘܬܐ، ܒܐ ܢܩܨܢܝܬܬܐ. ܡܫܝܚܐ ܐܡܪܠܢ ܗܘܝ ܚܕܘܬܝܢܐ، ܒܣ ܚܛܝܬܐ ܚܕܘܬܝܢܐ ܠܣܡ ܠܗ. ܡܕ ܠܗ ܐܘ ܛܥܢܐ ܕܝ ܚܛܝܬܐ ܕܐܢܫ̈ܐ ܟܠܗ ܥܠ ܟܬܦܘܬܗ، ܡܣܬܥܪܦ ܠܗ ܒܝ ܚܛܝܬܐ ܕܝ ܐܢܫܘܬܐ، ܘܗܘܩܐ ܡܥܡܕ ܠܗ ܡܪܝ ܝܘܚܢܢ ܐܘ ܡܥܡܕܢܐ، ܐܘ ܩܠܐ ܕܩܪܐ: ܬܘܒܘ، ܡܩܕܡ ܠܗ ܐܝ ܡܠܟܘܬܐ ܫܡܝܢܝܬܐ. ܙܟܪܝܐ ܘܐܠܝܫܒܥ ܡܬܠܐ ܫܦܝܪܐ ܠܟܠ ܐܡܐ ܘܒܒܐ. ܡܪܝܡ ܘܝܘܣܦ، ܐܡܐ ܘܡܚܝܪܝܐ ܢܩܐ ܚܪܬܐ، ܕܟܬܘܢ ܡܬܠܐ ܓܠܒܐ ܫܦܝܪܐ ܠܐܡܐ ܘܒܒܐ. ܡܨܠܝܢ̈ܐ، ܣܝܘܡ̈ܐ ܕܐ ܚܝܪܐ ܕܝ ܡܪܚܡܢܘܬܐ، ܐܝܢܐ ܩܢܐ ܥܝܡܐ ܕܚܘܙܢ، ܐܝ ܐܡܐ ܘܒܒܐ ܒܘ ܕܪܒܢܢ̈ܐ، ܟܡܝܕܝ ܐܝ ܨܘܪܬܬܐ، ܘܗܢܣܬܢ ܗܘܩܐ ܟܡܝܪܒܢ. ܢܩܐ ܕܟܛܠܒܝܢܐ ܐܝ ܨܘܪܬܬܐ ܡܢܐ ܥܝܡܝܕܢ، ܒܣ ܐܚܢܐ ܠܐ ܟܣܝܡܝܢܐ ܐܘ ܡܝܕܢܐ ܒܚܝܝܕܢ، ܡܘܚܐ ܟܡܝܢܐ، ܩܝ ܐܢܐ ܥܝܡܝܕܢ ܠܐ ܟܘܬܢ ܠܥܕܬܐ، ܩܝ ܠܐ ܟܨܝܡܝ، ܩܝ ܠܐ ܟܡܨܠܢ، ܒܣ ܐܝܢܐ ܩܐ ܐܚܢܐ ܕܥܝܫܝܢܐ ܐܘ ܡܝܕܢܐ ܒܗܝܡܢܘܬܐ ܫܪܝܪܬܐ، ܒܘ ܕܪܒܝܕܢ، ܗܢܣܬܢ ܓܡܗܠܟܝ. ܗܘܩܐ ܣܬܢ ܡܪܝܡ، ܐܠܗܐ ܡܫܕܪ ܠܗ ܓܒܪܝܐܝܠ ܐܘ ܡܠܐܟܐ ܘܡܒܫܪܐ ܠܗ ܕܓܡܛܥܢܐ ܒܐܠܗܐ. ܗܘܠܗ ܫܩܝܠܗ ܥܡ ܐܘ ܡܠܐܟܐ، ܐܝ ܕܪܒܐ ܓܕܘܐ. ܙܟܪܝܐ ܐܝܢܐ ܩܐ ܕܐܬܐ ܠܗ ܐܘ ܡܠܐܟܐ، ܐܡܪܝܐ ܬܝܕܐ ܓܡܛܥܢܐ. ܫܡܥܝܢܐ ܒܝ ܥܬܝܩܬܐ ܕܛܥܝܢܝ ܕܟܬܘܢ ܣܒ̈ܐ، ܕܟܬܘܢ ܪܒܐ ܒܘ ܥܘܡܪܐ. ܣܪܐ ܘܪܒܩܐ ܘܚܢܐ، ܗܢܝ ܟܠܗ ܥܩܪ̈ܐ، ܠܐ ܗܘܐ ܠܗ ܢܥܝܡ̈ܐ ܘܗܘܐ ܠܗ ܢܥܝܡ̈ܐ. ܒܣ ܠܐ ܫܡܥܝܢܐ ܒܬܘܠܬܐ ܕܛܥܝܢܐ ܕܗܘܝ ܠܗ ܐܒܪܐ ܐܘ ܕܗܘܝ ܠܗ ܒܪܬܐ. ܡܘܚܐ ܡܪܝܡ ܟܬܘܐ ܠܗ حق ܘܕܘܒܐ ܘܫܩܠܐ ܥܡ ܐܘ ܡܠܐܟܐ. ܘܐܘ ܕܝܠܘܓܢܐ ܕܗܘܝ ܠܗ ܡܪܝܡ، ܟܠܙܡ ܐܝ ܐܡܝܕܢ ܚܘܐ ܕܗܘܐ ܠܗ ܝܘ ܥܡ ܐܘ ܫܝܕܐ، ܐܝܢܐ ܩܐ ܕܐܬܝ ܕܡܛܥܝܐ ܠܗ ܒܘ ܫܟܠ ܕܟܘܪܦܐ ܒܘ ܦܪܕܝܣܐ. ܟܠܙܡ ܕܐܡܐ ܗܘܐ ܠܐ، ܟܠܙܡ ܕܩܝܡܐ ܗܘܐ ܒܦܬܗ، ܐܝ ܢܦܠܬܐ ܕܢܦܠܝܢܐ ܡܘ ܝܘܡܐ ܘܗܠ ܐܕܝܘܡܐ، ܐܝ ܐܢܫܘܬܐ ܠܐ ܟܢܦܠܐ ܗܘܐ ܒܘ ܫܟܠܢܐ. ܗܘܩܐ ܝܐ ܡܗܝܡܢ̈ܐ، ܐܢܐ ܐܒܗܬܐ، ܒܘܣܛܐ ܕܙܟܪܝܐ، ܕܐܠܝܫܒܥ، ܕܝܘܚܢܢ، ܕܡܪܝܡ، ܕܝܘܣܦ. ܝܘܣܦ ܐܝܢܐ ܩܐ ܕܚܙܐ ܠܗ ܐܝ ܡܚܝܪܬܐ ܕܡܪܝܡ ܕܟܬܝܐ ܛܥܢܬܐ، ܟܝܒܐ ܕܐܡܪ ܠܐ ܬܝܐ ܡܢܝ ܗܢܐ. ܟܝܒܐ ܕܡܢܩܨ ܡܘ ܐܝܩܪܝܕܐ. ܚܕ ܢܩܐ ܕܟܘܐ ܡܐܡܪܐ ܬܢܝܐ ܒܝܢ ܓܒܪܐ ܘܐܬܐ، ܗܠ ܕܟܘܬܐ ܡܢܝܗ ܟܡܢܩܨ ܡܘ ܐܝܩܪܐ ܕܚܕܕܐ. ܝܘܣܦ، ܐܝܢܐ ܩܐ ܕܚܙܐ ܠܗ ܕܟܬܝܐ ܛܥܢܬܐ، ܠܐ ܩܕܪ ܦܗܡ ܕܡܘ ܪܘܚܐ ܩܕܝܫܐ ܡܠܗܐ ܝܐ ܐܘ ܛܥܢܐ ܕܡܪܝܡ. ܒܣ ܒܠܥ ܠܗ ܐܝ ܫܓܠܝܐ ܘܠܐ ܡܗܬܟ ܠܗ ܐܝ ܡܚܝܪܬܝܕܗ. ܓܒܝܢ ܘܩܚܝܠ، ܐܘ ܟܬܒܐ ܩܕܝܫܐ ܟܐܡܪ، ܐܒܥ ܒܓܢܘܢܐ ܛܪܐ ܡܢܗ. ܕܗܘܐ ܗܘܐ ܚܪܢܐ، ܗܠ ܕܬܐ ܗܘܐ ܡܢܗ، ܓܡܫܓܠ ܗܘܐ ܥܠ ܐܝ ܡܚܝܪܬܐ ܐܘ ܥܠ ܐܝ ܐܬܝܕܗ. ܘܗܢܐ ܡܬܠܐ ܠܟܠܝܢܐ ܝܐ. ܘܒܘ ܫܟܠܢܐ ܝܐ ܡܗܝܡܢ̈ܐ، ܝܘܚܢܢ ܐܘ ܡܥܡܕܢܐ ܡܘܠܕ، ܐܬܝ ܗܘܝ ܐܢܣܢ ܚܕܘܬܝܢܐ، ܡܚܕܪ ܠܗ ܐܘ ܕܪܒܐ ܩܡ ܡܫܝܚܐ، ܡܫܝܚܐ ܐܬܝ ܘܥܡܕ، ܘܒܕܐ ܠܗ ܒܝ ܡܕܒܪܢܘܬܝܕܗ ܐܝ ܐܠܗܝܬܐ، ܕܡܚܘܐ ܠܢ ܐܘ ܕܪܒܐ ܫܪܝܪܐ ܘܠܘ ܥܝܩܐ ܘܠܘ ܥܣܩܝܐ، ܐܠܐ ܕܟܡܘܒܠ ܠܝ ܡܠܟܘܬܐ ܫܡܝܢܝܬܐ. ܛܘܒܐ ܠܐܘ ܒܪܢܫܐ ܕܩܪܐ ܘܕܫܡܥ ܘܕܥܝܫܝܢܐ ܐܘ ܡܝܕܐ ܕܟܐܡܪ ܠܢ، ܕܟܡܐܡܪ ܠܢ. ܟܠܝܢܐ ܟܡܫܓܠܝܢܐ، ܟܠܝܢܐ ܟܡܠܦܝܢܐ، ܒܣ ܡܬܟܘܬܐ ܕܣܝܡܝܢܐ ܠܗ ܒܘ فعل، ܓܠܒܐ ܥܣܩܝܐ ܠܫܢܝܢܐ. ܒܣ ܛܘܒܐ ܠܐܘ ܒܪܢܫܐ ܕܩܕܪ ܥܝܫ ܡܫܝܚܝܘܬܐ، ܝܢ ܐܚܐ ܝܥܢܝ ܒܬܪ ܡܥܘܡܪܐ ܝܪܝܟܐ ܠܟܠܝܟܘ ܓܘ ܡܒܠܝܠܢ ܠܝ ܡܠܟܘܬܐ ܫܡܝܢܝܬܐ. ܗܘܟܐ ܝܐ ܡܗܝܡܢ̈ܐ، ܡܚܕܪܝܢܐ ܪܘܚܝܢܐ ܒܡܪܢ ܝܫܘܥ ܡܫܝܚܐ. ܘܠܘ ܛܠܝܝܐ، ܘܠܘ ܡܚܬ ܒܘܗܪܝܐ ܕܐܚܐ ܝܘܢ ܒܝܬ ܠܚܡ، ܟܕ ܦܩܝܪܐ، ܟܕ ܛܒܝܪܐ، ܐܬܝ ܡܝ ܝܬܡܬܐ، ܡܝ ܡܣܟܝܬܐ ܐܝܡܐ، ܐܠܐ ܐܬܝ ܠܐܘ ܦܘܪܩܢܐ، ܠܐܘ ܚܠܨܝܕܢ. ܡܘܟܐ ܐܘ ܙܒܢܢܐ ܕܦܐܫ، ܝܬܒܝܢܐ ܥܡ ܪܘܚܝܢܐ، ܛܠܒܝܢܐ ܫܦܩܢܐ ܡܐܠܗܐ، ܟܠ ܦܘܕܐ ܕܟܣܝܡܝܢܐ ܠܗ ܒܚܝܝܕܢ، ܕܟܡܚܒܢܝܢܐ ܠܗ ܘܕܟܡܩܚܪܝܢܐ ܠܗ، ܐܘ ܡܕܐ ܕܟ ܢܛܪ ܡܢܝܢܐ، ܝܢ ܗܘܠܗ ܪܘܚܗ ܕܗܘܐ ܩܘܪܒܢܐ، ܕܡܝ ܥܠܩ ܥܠ ܐܘ ܩܝܣܐ ܕܐܘ ܨܠܝܒܐ، ܘܕܡܝ ܒܙܘܥܐ ܕܡܝܕܗ، ܠܫܢ ܐܝ ܚܘܒܐ ܘܐܝ ܢܫܘܬܐ ܕܟܠܝܢܐ. ܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ، ܟܠܝܢܐ ܡܚܕܪܝܢܐ ܪܘܚܝܢܐ ܐܘ ܗܘܢܝܕܢ، ܐܝ ܐܝܩܪܬܝܕܢ، ܐܢܐ ܒܢ̈ܐ ܘܐܢܐ ܒܢܘܬܝܕܢ، ܐܝ ܥܠܝܡܘܬܝܕܢ، ܐܝ ܪܚܡܬܐ، ܚܬܐ ܕܒܫܠܠܐ ܕܡܦܨܚܝܢܐ ܒܐܘ ܛܠܝܐ ܕܡܘܠܕ ܒܝܬ ܠܚܡ، ܕܟܡܝܬܘܠܕ ܒܬܪ ܡܟܡܐ ܝܘܡ̈ܐ، ܚܬܐ ܐܚܢܢ ܣܢ ܕܡܝܬܘܠܕܝܢܐ ܡܚܕܬܐ، ܘܕܡܗܠܟܝܢܐ ܒܕܐܘ ܣܬܝܕܐ، ܘܗܢܐ ܝܐ ܐܘ ܡܕܐ ܕܐܘ ܛܠܝܐ ܐܠܗܝܐ ܘܡܪܝܕܢ ܝܫܘܥ ܡܫܝܚܐ ܟܛܠܒ ܡܢ ܟܠܝܢܐ. ܛܠܒܢܐ ܡܢ ܡܪܝܕܢ ܐܠܗܐ ܐܘ ܡܪܚܡܢܐ، ܕܡܪܚܡ ܥܠ ܟܠܝܢܐ. ܘܕܡܢܗܪ ܐܘ ܕܪܒܝܕܢ، ܕܡܗܠܟܝܢܐ ܒܐܘ ܕܪܒܐ ܕܐܘ ܡܘܠܕܐ، ܒܝ ܡܥܪܬܐ ܚܝܪܝ ܥܝܢܬܝܢܐ، ܒܝ ܕܘܟܬܐ ܦܫܝܛܬܐ ܕܟܬܘܐ ܓܠܒܐ بسيط، ܬܡܐ ܕܡܘܠܕ ܟܕ ܡܝܬܘܠܕ ܗܘܐ ܒܩܨܪ̈ܐ ܪܒܐ، ܒܒܬ̈ܐ ܪܒܐ، ܕܗܘܐ ܠܗ ܒܒܐ ܐܝܡܐ ܕܟܬܢܐ ܡܠܟ̈ܐ، ܒܣ ܐܝ ܕܘܟܬܐ ܕܡܠܟ̈ܐ ܠܐ ܟܠ ܚܕ ܟܝܒܗ ܕܙܝܐ ܕܦܬܚ ܠܒܗ. ܡܘܠܕ ܒܕܘܟܬܐ ܦܫܝܛܬܐ، ܚܬܐ ܕܩܘܕܪܝܢܐ ܕܙܢܐ ܠܝ ܕܘܟܬܝܐ، ܕܡܫܓܪܝܢܐ ܥܡ ܡܫܝܚܐ، ܥܡ ܐܘ ܛܠܝܐ، ܥܡ ܐܘ ܛܠܝܐ ܚܠܟ ܡܝܢܟܦ ܡܘܢܐ ܥܝܡܐ، ܡܘ ܪܒܐ ܒܠܟܐ ܟܣܝܥܝܢܐ ܟܡܝܢܟܦܝܢܐ، ܐܘ ܛܠܝܘܐ ܪܒܐ ܐܠܗܝܐ، ܩܘܕܪܝܢܐ ܦܬܚܝܢܐ ܠܒܝܢܐ ܠܐܘ ܛܠܝܘܐ، ܘܟܠܝܢܐ ܟܝܒܢ ܕܙܢܐ ܠܝ ܡܥܪܬܐ، ܠܒܝܬ ܠܚܡ، ܠܐܘ ܗܘܪܝܐ ܕܐܚܐ ܝܘܢ. ܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ، ܟܠܝܢܐ ܕܡܗܠܟܝܢܐ ܒܐܘ ܕܪܒܢܐ، ܚܬܐ ܒܬܪ ܡܟܡܐ ܝܘܡ̈ܐ ܒܦܨܝܚܘܬܐ، ܕܡܝܢܐ ܠܚܕܕܐ ܡܫܝܚܐ ܡܘܠܕ، ܘܐܚܢܢ ܣܢ ܕܡܝܬܘܠܕܝܢܐ ܥܡܗ. ܐܕܝܘܡܐ ܝܘܡܐ ܪܘܚܢܝܐ ܕܦܨܝܚܘܬܐ ܝܐ، ܘܠܘ ܐܬܝܢܐ ܥܡ ܐܝ ܡܥܠܝܘܬܐ ܕܡܪܝ ܝܘܠܝܘܣ، ܥܡ ܐܢܐ ܐܚܢܘܢ̈ܐ ܟܗܢ̈ܐ ܘܫܡܫ̈ܐ، ܘܗܬܘ ܐܪܚܡܐ ܘܚܒܝܒܐ ܘܩܪܝܒܐ ܕܐܘ ܡܢܚܐ ܕܐܘ ܡܚܣܝܐ ܕܐܒܘܢܐ ܩܫܝܫܐ ܣܠܝܡܢ، ܒܐܘ ܝܘܡܢܐ ܐܝ ܥܕܬܐ ܟܡܡܠܝܘܐ ܟܘܬܠ ܒܘܠܝ، ܐܘ ܝܘܡܐ ܕܐܘ ܫܘܢܝܐ ܕܐܘ ܐܒܘܢܐ، ܝܘܡܐ ܡܟܬܒ ܙܒܢܝܐ، ܝܘܡܐ ܓܠܒܐ ܓܠܒܐ ܪܒܐ ܒܣܝܡܐ، ܒܣ ܥܡ ܚܒܠ ܐܘ ܟܝܘܢܐ ܕܟܬܝܐ ܡܒܪܒܙܐ ܒܒܪܝܬܐ ܟܠܗ، ܡܪܚܩ ܠܗ ܐܘ ܥܡܐ ܡܚܕܕܐ، ܘܠܐ ܒܝ ܚܐܪܘܬܝܕܢ ܩܘܕܪܝܢܐ ܕܡܟܡܠܝܢܐ ܐܘ ܡܕܐ ܕܟܬܒ ܠܒܝܢܐ. ܒܣ ܒܝ ܫܬܐ ܕܐܒܘܢܐ ܐܘ ܩܫܐ، ܒܦܨܝܚܘܬܐ، ܒܬܪ ܡܘ ܢܘܒܪܐ ܘܡܝܩܪܐ ܕܐܘ ܟܢܥܢ، ܕܫܓܪܝܢܐ ܥܡ ܚܕܕܐ، ܒܦܨܝܚܘܬܐ، ܥܡ ܐܝ ܡܥܠܝܘܬܐ ܕܡܪܝ ܝܘܠܝܘܣ، ܥܡ ܐܢܐ ܐܚܢܘܢ̈ܐ ܟܗܢ̈ܐ، ܟܠܝܢܐ ܐܬܝܢܐ، ܕܡܕܟܪܝܢܐ ܢܩܚܪܬܐ ܕܐܘ ܐܒܘܢܐ، ܕܡܨܠܝܢܐ ܠܗ، ܘܕܡܕܟܪܝܢܐ ܠܗ ܒܐܘ ܩܘܪܒܐ، ܚܬܐ ܗܘ ܣܢ ܕܡܕܟܪ ܟܠܝܢܐ، ܩܡ ܐܘ ܟܘܪܣܝ ܕܝ ܪܒܘܬܐ ܕܐܘ ܡܪܝܕܢ ܝܫܘܥ ܡܫܝܚܐ. ܢܩܚܪܬܐ ܟܛܠܒܢܐ ܠܟܘ ܪܫܐ ܒܣܝܡܐ، ܠܝ ܒܝܬ ܩܝܡܐ، ܠܝ ܝܡܐ ܕܐܘ ܐܒܘܢܐ، ܐܠܗܐ ܒܝܠܟ ܥܘܡܪܐ ܚܠܬܐ ܘܚܝ̈ܐ ܒܣܝܡ̈ܐ، ܠܝ ܒܝܬ ܩܝܡܐ، ܠܐܢܐ ܒܢ̈ܐ، ܠܐܢܐ ܒܢܘܬܐ، ܠܐܢܐ ܐܚܢܘܢ̈ܐ ܘܠܐܢܐ ܐܚܘܬܐ، ܠܝ ܥܕܬܐ ܟܠܗ ܕܡܪܝ ܣܛܝܦܢܘܣ. ܙܒܢܐ ܓܠܒܐ ܝܪܝܟܐ ܐܘ ܐܒܘܢܐ، ܕܡܕܒܪܐ ܠܗ ܒܫܪܐ ܒܚܟܝܡܘܬܐ، ܘܒܟܫܝܪܘܬܐ، ܘܒܚܦܝܛܘܬܐ ܒܪܚܬܐ ܓܠܒܐ ܪܒܐ، ܘܢܩܬ ܐܘ ܐܢܣܢ، ܐܘ ܡܕܐ ܚܕ ܠܟ ܚܘܙܐ ܠܗ ܒܚܝ̈ܐ، ܐܠܐ ܒܬܪ ܡܘ ܡܙܠܐ، ܡܘ ܦܪܫܢܐ ܕܐܘ ܐܢܣܢ ܗܘ ܙܬܪ ܟܡܚܘܐ. ܚܙܝܢܐ ܐܘ ܐܒܘܢܐ، ܬܘܕܝ ܠܐܘ ܡܘܬܒܐ، ܬܘܕܝ ܠܐܘ ܐܒܘܢܐ ܕܝܪܝܐ ܓܒܪܝܐܝܠ، ܬܘܕܝ ܠܣܝܥܬܐ ܟܠܗ ܕܥܠܝܡ̈ܐ ܕܡܠܦܢ̈ܐ، أبداً ܠܟ ܡܩܨܪܝܬܘ، ܒܣ ܐܘ ܐܒܘܢܐ، ܐܘ ܦܝܫܝܕܗ، ܐܝ ܫܟܝܚܘܬܝܕܗ، ܐܝ ܪܫܢܘܬܝܕܗ ܒܝ ܥܕܬܬ̈ܐ، ܚܟܝܡܘܬܐ ܗܘܐ، ܘܫܠܝܘܬܐ ܗܘܐ، ܘܚܘܒܐ ܗܘܐ، ܘܫܝܢܐ ܘܫܠܡܐ ܗܘܐ. ܗܬܐ ܟܡܢܐ ܟܠܝܢܐ ܟܚܙܝܢܐ ܠܗ، ܘܟܠܝܢܐ ܟܡܫܬܒܗܪܝܢܐ ܒܘ ܡܝܕܢܐ، ܘܠܐ ܬܝܘܦܫܝܬܐ ܚܕ ܡܕܒܪ ܥܕܬܐ ܕܟܬܝܐ ܡܫܟܠܬܐ ܡܐ ܟܠ ܫܟܠ. ܐܝܕܐ ܐܠܗܐ ܕܠܐ ܗܘܐ ܥܡܘܢܣܢ، ܘܐܝܕܐ ܒܘܠܕܘܢܣܢ ܕܠܐ ܗܘܐ ܪܘܝܚܐ ܓܠܒܐ ܓܠܒܐ، ܘܐܒܘܢܐ ܐܨܠܗܘܬܐ ܝܠܗ ܗܘܢ ܥܡܝܢܐ ܘܥܡܝܟܘ، ܘܡܝܕܢܐ ܟܬܒܐ ܠܗ ܐܠܗܐ ܡܙܝܢ ܗܘܐ ܠܗ ܒܘ ܡܝܕܢܐ ܘܚܡܐ ܠܗ ܐܒܘܢܐ ܒܘ ܡܝܕܢܐ. ܡܩܕ ܡܫܓܠܝܢܐ ܘܨܦ ܒܚܪܬܐ ܠܐܠܗܐ ܟܡܠܩ، ܒܣ ܐܒܘܢܐ، ܐܝ ܕܘܟܬܐ ܝܠܗ ܟܡܨܠܝܢܐ ܕܘܟܬܐ ܓܠܒܐ ܒܣܡܬܐ ܒܡܠܟܘܬܐ ܕܫܡܝܐ، ܘܐܘ ܛܠܒ ܕܐܘ ܐܒܘܢܐ، ܐܘ ܛܠܒ ܕܟܠܝܢܐ، ܐܝ ܥܕܬܐ ܕܡܪ ܣܬܝܦܢܘܣ، ܒܥܝܢܝ ܚܘܒܐ، ܒܥܝܢܝ ܒܣܝܡܘܬܐ، ܒܥܝܢܝ ܟܫܝܪܘܬܐ، ܕܫܡܫ̈ܐ، ܕܓܘܕ̈ܐ، ܕܡܠܦܢ̈ܐ، ܡܘ ܝܘܡܐ ܕܐܬܝܢܐ ܕܝܘܡܐ أبداً ܠܐ ܫܡܥܢܐ ܚܒܪܐ ܙܘܝܘܕܐ ܐܘ ܢܩܘܨܐ ܡܝ ܥܕܬܐ ܕܡܪ ܣܬܝܦܢܘܣ غير ܡܝ ܟܫܝܪܘܬܐ، غير ܡܝ ܚܕܕ ܟܬܝܐ ܡܥ ܥܕܬܘܬܐ ܢܩܝܐ، ܘܗܘܟܐ ܟܒܥܝܢܐ ܘܟܢܛܪܝܢܐ ܐܘ ܡܝܕܢܐ ܕܦܐܫ. ܡܨܠܝܢܐ ܥܡ ܚܕܕ̈ܐ، ܐܘ ܡܝܕܐ ܕܐܠܗܐ ܕܪܕܐ ܐܥܠܗ ܗܘܟܐ ܓܕܘܐ. ܠܐ ܐܢܐ ܐܘ ܚܪܢܐ ܐܘ ܚܪܢܐ، ܐܘ ܡܝܕܐ ܡܣܠܡܝܢܐ ܠܗ ܒܐܝܕܐ ܕܐܠܗܐ، ܝܢ ܐܠܗܐ ܬܡܐ ܟܠܝܢܐ ܟܘܕܐ. ܘܒܚܪܬܐ، ܐܘ ܡܝܕܐ ܕܪܕܐ ܐܠܗܐ ܐܥܠܗ، ܟܠܙܡ ܟܠܝܢܐ ܒܚܘܒܐ ܘܒܣܝܡܘܬܐ ܕܡܩܒܠܝܢܐ ܠܗ. ܘܗܘܟܐ ܐܝ ܪܘܚܐ ܕܐܘ ܐܒܘܢܐ ܓܡܬܢܘܟܐ ܒܘ ܦܪܕܝܣܐ. ܛܠܒܢܠܟܘܢ ܩܐ ܚܝܬܘ ܪܫܐ ܒܣܝܡܐ، ܒܩܡܝܬܐ ܠܡܥܠܝܘܬܐ ܕܐܚܘܢ ܙܗܝܐ ܡܪ ܝܘܠܝܘܣ، ܪܫܐ ܒܣܝܡܐ سيدنا، ܟܘܕܢܐ ܦܘܪܫܢܐ ܕܐܒܘܢܐ ܩܫܐ ܣܠܝܡܢ، ܠܟܠܝܢܐ ܥܣܩܘܬܐ ܗܘܝ، ܒܣ ܠܡܥܠܝܘܬܐ ܕسيدنا، ܘܠܐܢܐ ܒܢܝ̈ ܕܥܕܬܐ ܕܡܪ ܣܬܝܦܢܘܣ، ܘܠܐܝܩܪܬܐ ܓܠܒܐ ܗܘܝ ܥܣܩܐ، ܒܣ ܒܪܘܚܐ ܕܐܝܡܐ ܐܒܘܢܐ ܥܡܝܢܐ ܝܐ. ܪܫܐ ܒܣܝܡܐ ܘܚܝ̈ܐ ܝܪ̈ܝܟܐ، ܘܐܠܗܐ ܡܚܣܐ ܘܐܒܘܢܐ ܡܚܣܝܢܐ ܒܨܠܘܬܐ ܝܠܗ، ܘܒمناسبات ܣܢܐ ܟܘܒܢܐ ܛܠܒܢܐ ܢܩܚܪܬܐ ܪܫܐ ܒܣܝܡܐ، ܥܠ ܕܡܫܢܐ ܠܗ ܐܒܘܢܐ ܩܫܐ ܕܢܚܐ، ܟܗܢܐ ܡܝܩܪܐ، ܟܗܢܐ ܝܠܝܦܐ، ܟܗܢܐ ܬܥܒ ܒܩܪܝܬܐ، ܒܓܠܘܬܐ، ܒܡܠܦܢܘܬܐ، ܚܕ ܐܒܘܢܐ ܩܫܐ ܣܠܝܡܢ ܬܥܒ، ܐܒܘܢܐ ܩܫܐ ܕܢܚܐ، ܐܟ ܟܗܢ̈ܐ ܟܝܬܐ ܘܪܝ ܚܕ ܐܬܪܐ ܥܡܝܗ، ܒܘܪܟܬܢܐ ܚܡܝܪܐ ܘܢ ܒܝܢܬܝܢܐ، ܘܐܢܐ ܩܕ ܟܙܢܝܐ، ܟܘܬܢ ܚܬܐ، ܒܣ ܠܐ ܩܕܪܝܢܐ ܡܠܝܢܐ ܐܝ ܕܘܟܬܐ ܕܪܝܚܐ ܒܣܝܡܐ، ܕܐܘ ܐܬܪܐ ܒܪܝܟܐ ܕܐܢܐ ܐܒܗܬܝܢܐ. ܐܨܠܘܬܬܐ ܗܘܢ ܥܡܝܢܐ ܘܥܡܝܟܘ، ܘܐܠܗܐ ܗܘܐ ܪܫܐ ܒܣܝܡܐ ܠܐܘ ܐܗܠ، ܠܐܢ ܢܫ̈ܐ ܘܠܥܕܬܘܬܐ ܕܐܒܘܢܐ ܩܫܐ ܣܠܝܡܢ، ܕܐܒܘܢܐ ܩܫܐ ܕܢܚܐ، ܘܒܥܝܢܝ ܘܩܬ ܣܢܐ ܟܘܝܕܢ ܓܠܒܐ ܪܒܘܝܐ، ܒܫܒܬܬܐ ܣܢܐ ܚܣܝܐ ܥܠܝܡܐ، ܐܚܘܢܐ ܪܚܝܡܐ، ܕܡܫܢܐ ܠܗ ܗܘ ܣܢܐ ܒܟܐܒܐ ܡܝܪܐ، ܚܕ ܐܒܘܢܐ ܩܫܐ ܣܠܝܡܢ. ܢܩܚܪܬܐ ܒܘ ܪܫܐ ܐܬܝ ܠܗ، ܘܒܕܪܓܐ ܓܠܒܐ ܩܫܝܐ، ܘܗܢܐ ܐܘ ܨܒܝܢܐ ܕܐܠܗܐ ܝܐ. ܚܕ ܐܢܣܢܬ ܟܡܩܚܪܝܢܐ، ܘܩܚܪܝܢܐ ܣܢܐ ܒܫܪܠܐ، ܒܘ ܘܩܬ ܐܒܘܢܐ ܩܫܐ ܣܠܝܡܢ، ܐܝ ܡܥܠܝܘܬܐ ܕܡܪ ܣܝܠܘܢܘܣ، ܒܘ ܘܩܬ ܕܥܠܝܡܘܬܐ ܝܠܗ ܟܠܝܢܐ ܟܝܘܠܢ، ܘܥܠ ܓܦܠܣ ܐܒܘܢܐ ܩܫܐ ܕܢܚܐ، ܝܥܢܝ ܙܒܢܐ ܫܒܬܐ ܓܠܒܐ ܡܝܪܬܐ ܝܐ، ܒܣ ܐܘ ܫܡܐ ܕܐܠܗܐ ܗܘܐ ܡܒܪܟܐ، ܘܒܬܪ ܡܕ ܡܫܓܠ سيدنا ܚܣܝܐ، ܕܡܩܡܝܢܐ ܬܫܡܫܬܐ ܥܠ ܐܝ ܪܘܚܐ ܕܐܒܘܢܐ ܩܫܐ ܣܠܝܡܢ، ܕܐܒܘܢܐ ܩܫܐ ܕܢܚܐ، ܘܕܝ ܡܥܠܝܘܬܐ ܕܡܪ ܣܝܠܘܢܘܣ، حتى ܕܘܠܢ ܘܕܘܠܟܘ ܕܐܝܡܐ ܡܨܠܝܢܐ. ܐܝ ܒܘܪܟܬܐ ܘܨܠܘܬܐ ܕܡܪ ܝܘܠܝܘܣ ܘܕܩܕܝܫܐ ܡܪ ܣܬܝܦܢܘܣ ܗܘܢ ܥܡܝܟܘ ܘܒܒܘܬܟܘ ܕܐܝܡܐ. ܐܡܝܢ. ܒܪܟ ܡܪܝ سيدنا.